ଦିଶଲା? ହେଁ? ଦିଶଲା? ପାଏନ୍ ଥିଲା ବେଳକୁ ଫଲତା ନାଇଁ ଏଟା। ପହେଲା କମ୍ ଆସବା। ହଁ। ଆରୁ ଆର ବର୍ଷ। ମୋର୍ ବାପା ଆଜି ବହୁତ ଖୁସ୍, କାଏଁ ଯେ କି 10 ବର୍ଷ ପରେ ଆମ୍ ଗଛେ ଆମର ଆଜି ଆମ୍ ଫଲିଛେ। ବାପାକେ ମୁଇଁ କହେଲି, କଲମି ଗଛଟେ ଆନିଥିଲେ ତ ବର୍ଷେକେ ଫଲିଥିବା ବାପା, 10 ବର୍ଷ କାଏଁ ଯେ ୱେଟ୍ କଲ? ବାପା ଯେନ୍ ଆନ୍ସରଟେ ଦେଲେ, ମୁଇଁ ମୋର୍ ଲାଇଫ ଟାଇମ୍ କେବେ ଭୁଲି ନି ପାରେ। ଠିକ୍ କହେଲୁ ବାବୁ, କଲମି ଆମ୍ ଗୁଟେ ବର୍ଷରେ ଫଲିଥିତା, ବଟ୍ 10 ବର୍ଷ ପରେ ଆମ୍ ତ ଆମ୍, ଗଛ୍ ବି ନି ଥିତା। ଆରୁ ଇ ଆମ୍ ଗଛଟା 10 ବର୍ଷ ଲାଗଲା ଫଲବାର୍ ଲାଗି, ବଟ୍ ନେକ୍ସଟ 100 ବର୍ଷ ଇ ଗଛ୍ ଏନ୍ତା ଏକା ଥିବା ଆଉ ଆମ୍ ଫଲୁଥିବା। ମୋରାଲ ଅଫ the story ଇଟା ଯେ ଲାଇଫରେ କିଛି ସର୍ଟକଟ ନି ମାର, ଟାଇମ୍ ପଛେ ଲାଗୁ, ଯାହା ବି କର ଭଲ୍ କାମ୍ କର, ଯେନ୍ତା କି ଲୋକ୍ ତମକେ ସବୁବେଲେ ମନେ ରଖିବେ। ହେଁ? ଦିଶଲା? ଦେଖ ଉପରେ। ଏ ଦେଖ। ଏଇଟା। ଉପରେ ଅଛି ନା, ଗଛ ଡେଙ୍ଗା ହେଲାନ। ତଲେ ନି ଆସେ କିଛି। କିଛି ନି ଆଏ। ଦିଶୁଛି ତ। ମୋର ଆଖି ଏଇଟା ଆସୁଛି। ହେଇଗଲା, ଏଇଟା, ଏଇଟା। କେଣ୍ଡେ କି ଦି କଣ ଏଇଟା ଆଇছে ତ? ହାଁ? ଏ ଯୋ ଆଇছে। ଅଛି ନା, ବଡ଼ ବଡ଼ ଅଛି। ହେନ୍ତା କେ। ଏତେ ଫଲେ ଖାଇ ନି ପାରନ। ହାଁ? ସେ ପହେଲା କମ୍ ଆସବା। ହଁ। ଆରୁ ଆର ବର୍ଷ। କେତେ ବର୍ଷ ହେଲା? ଏଇଟା ହେଇଗଲା 10-12 ବର୍ଷ ହବ। ମୁଇଁ ତ ଜଗେଇଥିଲି ଦେଖିଛୁ। କ୍ଷୀର୍ ପିଆକେ ତୋର୍ ମା'ଟା ଆମଟା ଆନଲା ଯେ ତୁପି ଦେଇଛୁଁ ରେ, ଜାଗବା ବେଲେ, ଜାଗବା ବେଲେ ଆଜ୍ଞା ତୁପି ଦେଇଛୁଁ। ଆଉ ଅଛି, ଅଛି। କେତେ ବର୍ଷ ହେଲା? ହେଁ? କେତେ ବର୍ଷ ହେଲା? ତଥାପି 8-10 ବର୍ଷ ହେଇଗଲାନ। ଜଲ୍ଦି ଜଲ୍ଦି ଫଲବାର୍ କଥା, କାତା ନି। 10 ବର୍ଷ ପରେ ଏଟା ଫଲବା ଆଜି। 10 ବର୍ଷ ପରେ। Beat mama.